ܪܒܐ ܒܚܕܝܐ ܝܘܢ ܩܕ ܡܢܕܪܫ ܦܪܣܬ ܩܬܝ ܝܗܒܝܬܘܢ ܩܕ ܗܡܙܡܢ ܥܡܘܟܘܢ، ܕܪܝܢ ܫܠܡܐ ܥܡܘܟܘܢ، ܘܛܠܒܢ ܡܪܝܐ ܩܕ ܗܘܝܬܘܢ ܣܠܡܬ ܘܚܕܝܐ ܘܦܨܝܚܐ. ܫܡܝܪܡ ܝܘܢ، ܦܡܝܠܝ ܕܘܝܕ ܦܘܪܝܢ ܝܠܗ، ܒܪܬܐ ܕܓܘܪܓ ܝܘܢ، ܓܠܘܝܐ. ܐܕܝܐ ܐܝܬܠܝ ܚܕ ܟܠܦܬ ܩܐ ܓܢܝ ܡܝܩܪܐ ܝܘܪܐ ܥܒܕܝܫܘܥ ܝܠܗ ܒܪܙܘܓܝ، ܬܠܬ ܒܢܬ̈ܐ ܐܝܬܠܝ، ܩܕ ܚܕ ܡܢܝܗܝ ܓܘ ܐܡܪܝܟܐ ܝܠܗ ܘܬܪܝ ܡܢܝܗܝ ܠܐܟܐ ܥܡܝ ܒܚܝܐ ܝܢܐ. ܚܕ ܟܠܦܬ ܡܐܟ ܟܠ ܐܬܘܪ̈ܝܐ ܐܝܬܠܢ، ܗܪ ܒܕܗܘ ܪܝܙܐ ܕܐܬܘܪ̈ܝܐ ܒܚܝܐ ܝܘܚ. ܐܢܐ ܓܢܝ، ܣܒܒ ܩܪܝܬܘܢ ܗܟܝܡܘܬܐ، ܝܥܢܝ ܗܟܝܡܘܬܐ ܕܕܪܡܢܢ̈ܐ، ܟܐ ܦܠܚܢ ܓܘ ܕܐܗܐ ܦܐܘܐ، ܝܥܢܝ ܗܡ ܟܐ ܦܠܚܢ ܒܕܪ، ܗܡ ܟܐ ܦܠܚܢ ܓܘ ܒܝܬܐ، ܢܩܒܐ ܕܒܝܬܐ ܝܘܢ، ܝܡܐ ܝܘܢ. ܚܕ ܣܗܡܐ ܡܢ ܚܝܘܬܝ، ܡܢ ܥܕܢܝ، ܡܢ ܚܝܝ ܡܬܢܘܢ ܩܐ ܕܐܗܐ ܦܘܠܚܢܐ ܕܩܕ ܠܐܙܡ ܝܠܗ ܟܠ ܚܕ ܐܬܘܪܝܐ ܗܘܝ ܠܗ، ܝܢ ܡܓܕ ܒܚܫܒܐ ܝܠܗ ܓܢܗ ܐܬܘܪܝܐ. ܘܐܢܐ ܦܪܝܫܬܐ ܝܘܢ ܓܘ ܦܐܘܐ ܕܣܦܪܝܘܬܐ ܐܗܐ. ܐܝܟ ܡܨܝܬܐ ܕܓܢܝ، ܟܡܐ ܦܨܘܠܝܬ̈ܐ ܒܫܩܠܢ ܒܘܬ ܠܫܢܝ، ܩܐ ܒܘܬ ܣܦܪܝܘܬܝ، ܘܗܝܪܬܐ ܗܘܝܐ ܩܕ ܗܘܝ ܠܢ ܟܬܒ̈ܐ، ܗܘܝ ܠܢ ܡܓܠܝܬ̈ܐ، ܘܗܘܝ ܠܢ ܚܕܟܡܐ ܫܘܠܢ̈ܐ ܥܒܘܕܘܝܬ̈ܐ ܩܕ ܓܝܠܢ ܙܐ، ܥܠܝܡ̈ܢ ܙܐ، ܐܬܝ ܓܘ ܕܐܗܐ ܦܐܘܐ ܘܡܚܒܝ ܩܕ ܕܐܗܐ ܠܫܢܐ ܩܪܝ ܠܗ. ܓܘ ܕܐܗܐ ܪܗܛܐ، ܫܒܘܩ ܡܢ ܕܐܗܐ ܩܕ ܟܐ ܟܬܒܢ ܡܫܘܚܝܬ̈ܐ ܘܚܬܐ ܗܩܝܬ̈ܐ، ܐܢܝ ܟܐ ܒܨܡܢܢ ܓܘ ܚܕ ܡܓܠܬܐ، ܡܓܠܬܐ ܕܫܡܝܪܡ ܝܠܗ. ܐܗܐ ܡܓܠܬܐ ܦܝܫܐ ܝܠܗ ܒܨܡܢܬܐ ܡܢ ܓܒܐ ܕܫܘܬܦܘܬܐ ܕܢܫ̈ܐ ܐܬܘܪ̈ܝܐ ܕܫܡܝܪܡ. ܟܕ 5 ܫܢ̈ܐ ܦܠܚܢܐ ܝܠܗ ܐܗܐ ܫܘܬܦܘܬܐ. ܩܕܡ 5 ܫܢ̈ܐ ܦܝܫܬܐ ܝܠܗ ܫܘܬܣܬܐ. ܘܐܝܬܠܢ ܥܒܘܕܘܝܬ̈ܐ ܐܝܟ ܡܩܪܝܬܐ ܕܠܫܢܐ ܕܝܡܐ، ܐܝܬܠܢ ܥܒܘܕܘܝܬ̈ܐ ܐܝܟ ܦܠܛܬܐ ܕܟܬܒ̈ܐ، ܒܨܡܢܬܐ ܕܡܓܠܝܬ̈ܐ، ܘܐܝܬܠܢ ܫܘܠܢ̈ܐ ܐܚܪ̈ܢܐ ܐܝܟ ܕܒܩܬܐ ܕܪܘܡܪܡܐ ܩܐ ܟܬܒ̈ܢ، ܩܐ ܣܦܪ̈ܝܢ. ܐܝܬܠܢ ܝܘܡܢ̈ܐ ܕܝܓܗ ܟܐ ܕܒܩܚ ܠܗܘܢ ܐܝܟ ܝܘܡܐ ܕ1 ܒܢܝܣܢ، ܐܝܟ ܝܘܡܐ ܕ7 ܒܛܒܚ، ܘܝܥܢܝ ܟܠܘܫܐ ܝܘܚ ܩܕ ܐܗܐ ܣܦܪܝܘܬܢ، ܐܗܐ ܬܫܥܝܬܢ ܡܕܥܚ ܠܗ ܩܐ ܒܢܝ̈ ܐܘܡܬܢ. ܫܘܬܦܘܬܐ ܕܝܢ ܐܝܬܠܗ ܚܕܐ ܣܝܥܬܐ ܡܕܒܪܢܬܐ، ܩܕ ܐܢܐ ܓܘܗ ܝܘܢ ܫܡܝܪܡ ܕܘܝܕ ܦܘܪܝܢ، ܡܝܩܪܬܐ ܒܝܘܠܝܬ ܣܪܓܝܣ، ܘܙܡܪܬܐ ܡܘܚܒܬܐ ܝܠܗ ܪܒܐ، ܡܝܩܪܬܐ ܡܕܠܝܢ ܣܬܝܦܢܣ، ܡܝܩܪܬܐ ܫܡܝܪܡ ܐܬܢܘܣ، ܡܝܩܪܬܐ ܟܬܪܝܢ ܝܕܓܪ. ܐܢܝ ܗܕܡ̈ܐ ܕܣܝܥܬܐ ܡܕܒܪܢܬܐ ܕܫܘܬܦܘܬܐ ܝܢܐ. ܫܘܬܦܘܬܐ ܕܝܢ 65 ܓܢܬ̈ܐ ܐܝܬܠܗ ܗܕܡ̈ܐ ܪܘܫܡܝܐ ܩܕ ܐܢܝ ܫܢܬܐ ܚܕܐ ܓܗܐ ܟܐ ܥܒܕܚ ܓܡܥܬܐ، ܓܡܥܬܐ ܓܘܢܝܬܐ ܝܠܗ، ܩܕ ܟܐ ܗܡܙܡܚ ܒܘܬ ܥܒܘܕܘܝܬ̈ܢ. ܚܕܐ ܫܢܬܐ ܦܠܚܢܐ ܒܣܪ ܦܚܠܐ، ܐܢ ܦܝܫܚ ܩܘܒܠܐ ܡܢܕܪܫ ܩܐ ܚܕܐ ܫܢܬܐ ܐܚܪܬܐ ܫܩܠܚ ܦܣܣܐ ܡܢ ܟܠ ܗܕܡ̈ܐ ܩܕ ܦܠܚܚ. ܬܡܐ ܟܐ ܡܨܝ critique ܥܒܕܝ، ܬܢܝ ܒܨܘܪܝܬ̈ܢ ܡܘܕܝ ܝܢܐ ܡܘܠܐ ܝܢܐ، ܘܚܕܐ ܫܢܬܐ ܓܢܢ ܟܐ ܗܕܪܚ ܠܗ ܩܐ ܫܢܬܐ ܒܐܬܝܐ ܝܠܗ ܩܕ ܡܢܕܪܫ ܦܠܚܚ.